ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማላ አተክሰበዩ። ማውዝ ዲበ እዴነ፣ ይኸው ታገሉኒ፣ ሰምሰረት ታይሰኒ። ዕልም ዶል ልትወረስ፣ ዔማት ኢትትከለስ። ስያሐት ሐዋላት፣ ከሽከሽ ሊበል ባላት። እብ ዐቀል ንታሬ፣ ዕሽት ወሕዋሬ። ህዳይ ወስመያት፣ ዔማት ለውቀት ወሐያት። ሀው ወባካቱ፣ መሓብር ወአድጋማቱ፣ አስሞር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወጠዕሚቶ፣ ድጉም ሐካኪቶ። አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ። አወል እት መሲር ድራሰት ሕኩመት በስ ናያ ትወዴ ህሌት። ለሐመቅነ ዲብኩም ዋልዴን ሀለ ሰራሐ። ስብሓን አላህ። እንተ ሰበት ኢወለድከ ወኢጀረስከ ወለ ሐቴ ኢልትፈሀመካን። ሕነ ላኪን እግለ አጀኒትነ እንደ አብለዕናሆም ወእንደ አስቴናሆም ወእንደ አልበስናሆም ወሸንጠቶም እንደ አርፈዕናሆም እስክ መድረሰት ንሳርሖም ህሌነ። ምን እሊ ወኬን ምን ግዲደ ሐዜከ? ወላሂ ያ ጀማዐት፣ ሕኩመት መዳርስ በኔት፣ ክትበት ጠብዐት፣ ወመደርሲን አዳሌት ወንዕኖ አድርሶ ቤለተኩም። ሰሜ ለጋ? ምን እሊ ወኬን ለደርስ ሐነ ግለ አጀኒት እንደ ፋከከው ከዲቡ እንደ ዐለው እግልኩም ግል ብሎሶም ተሐዘለ። ኢላሀ ኢለላህ መሐመድ ረሱልላህ። ሼክ ሱግ፣ አዜ ምን ሱግ እንደ ሐለፍከ፣ እብ መአሰሳት ናይ ተዕሊም ትትሃጌ ሌከ? ስብሓንላህ ቃድር። ከእግል እሰአለከ። አይወ። ለዱሉይ ለክትበት አክል አይ ባቅዕቱ? ወለሙደርሲን ህዬ አክል አይ ኢኡሳም ወረቀበት አድረሶት ቦም? ሰማዕኒ ሌከ? ወከምሰልሁመ ህዬ ኦሮታ አክል አድሕድ እበ ምህነቱ እተ አካኑ ለአደርስ ሀላ ለልብል ረአይ ሀላከ? አው አኪደት ብከ? ያ ስምዐ፣ እሊ መሰምስቱ እሊ። እሊ በዛዘ መሰምስቱ እብለከ ሌኮ። ያ ጀማዐት አልኬር፣ አነ ቀለም የመ ምን ልውሕድ፣ ረቢ ሐንጎል ሀቤኒ እኪት ወሰኔት ለአፈርግ እቡ። አዘ ኦቤ ክሜል፣ እንተ እግል ረቢ ከትሃጌ። እግል ረቢ ከትሃጌ። ደርበ ጀኒት እንደ ግስከ፣ እብ ፍድብናሆም ወብሕምቅናሆም ሃድጋም እንቱም። አፎ? ሐሰት። ሐሰት። ኩሉ ስን ይትነሳ። በሊሃ፣ እንተ እሊቱ ለሐንገልከ ለእኪት ወሰኔት ፋርግ እቡ። እንተ ያኒ እሊ ክሜል ከፎ ሐሳይ ትብሉ። ምስሉ ትውዕል ወምስሉ ትትመየ ዐልከ። ምደለቱ። ወላሂ ማዕሌሽ። አነ ሎብየ ክሜል ጋር ምን ገብእ፣ አስቦሕ ምስለ ፍግረተ ጸሓይ እድንያ እንደ ልትካረፍ እትሉ ሱግ በስ። ወምሰለ ጸሓይ ድርግግ ለቤለተ መከሊቱ ምን እሊ ወምን እሊ እንደ መልአ፣ ቤት እት ለዐይድ እንዲኮን፣ ጅና እንደ ተየተ ከዲብ መድረሰት፣ እብ ሕመቅነ እግል ወፍድብነ ጅናሁ እግል ልትሃጌ፣ ኩሉ ርኢ አነ ወሳሚዕ አነ ዛቱ። አማን ኖርተ፣ አማን ኖርተ። ስምዓኒ፣ ስምዓኒ። አወል ስብሓን አላህ ቃድር እንተ፣ ያኒ ለሐሳይ ወለ አልፍ መረት አክተልፍ ምስሉ፣ እግል ኦሮት እብ ዕምር ለልዐቤከ ወምንከ ለልሐይስ እግል ቲበለ ንብሪት ተ። ንብሪት ተ። ሰኔት ኢኮን ጣየቡከ። ወሐር ሳብተት አለብከ ትጋር ሐሰት እግል ቲበል ሚ አኪደት ብከ? ከላጥከ ሼክ ሱግ፣ ከላጥከ ጣየብ። ላ፣ ህታዲ እት ምግብ ህጅክ ለፈግረት፣ ደርብ ህግየ ለፈግረት ክልመት ተ። አባይ ሐሳይ ልግበእ ቤ ክሜል። ህግየ ደርብ ህግየ ፈግረት። ወቱመ ህጅክ አምጻዩ ቱ። አባይ ሐሳይ ልግበእ። አባይ ከልክ፣ አባይ ከልክ። ዲባዲ። አዜ ሐተ ድግም እግል ዳግም እግልኩም አተንሱኒ። አይወ፣ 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 አዜ መጽአከ። እንተ ብስትል አስዋከ ዲቡ ዳግም። ሕምቅና ወፍድብና ተዕሊም እግል ሰቡ ትረኩ፣ እግል ሐዳር ወለመስሉ እዘም ምኑ መንከ። እንተ በስ አስሕቀና። ሰሐቆ። እግል ሰሐቅ ሌጠ ኢኮን። ሰሐቅ ሌጠ ኢኮን እንታዲ። አተንሰ በስ። ያ ጀማዐት አልኬር ኦሮት ነፈር ከልብ ታብዕ ዐለ። ወእሊ ነፈር እግለ ጀማዓቱ፣ አነ እሊ ከልብዬ እድሩሰ፣ አነ ከልብ ዕሉም ቱ ቤለ። ያ ረቢ ኩርዑ፣ የበለ በለ ብትልሐዛላ። ጽናሕ፣ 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 እንተ ተንሴ። በል፣ በል፣ በል። ግለቱ ብግልከ። ለጀማዓት ሄን እበ ማ አድረስካሁ ቤሎ። እንግሊዝ ወሕሳብ እድሩሱ አና እሊ ከልብዬ ቤለዮ። ለከልብ እሊ። ናሱ እግለ ከልቡ፣ ያኒ እንግሊዝ ወሕሳብ እድሩሱ ቱ። እንግሊዝ ወሕሳብ። ዳርስ። ጀማዓት እበ ህግያለ መለሆም እት ልትዐጀቦ። ጠዋሊ እተ ከልብ ጌሰው። ወለ ከልብ ክም መጽአዎ ጠዋሊ፣ "What is your name?" ቤለው። እግለ ከልብ ቱ፣ እብ እንግሊዝ ይስአሎ ዐለው። ከልብ ያረይ፣ ለዶል ለዘነቡ ቅን ለውሎይካ፣ ቡሕ፣ ቡሕ፣ ቡሕ ቤለ። ንብሓት በስ። ደነግጽ እቡ በረግዕ ጋባም ዲብ እንቶም፣ አወል እግል ህረቦ ሐዘው ወሐሬ፣ ሰኣል ይእንበድል እግሉ ምን ሕሳብ ይንስአሎ ቤለ። ሰሜ ለገባይ። ሕሳብ እቡ፣ እግለ ከልብ ሐቴ ዶል ሐቴ ከም ቱ ቤለው። እግለ ከልብ ቱ ልያ ሰኣል። ለአርጋቱ አፍገረክ ቤለዮም። በሊስ እግል ለህቦም ተሐስብ ሀላ። ወዘነቡ ገትከ ቡሕ፣ ቡሕ፣ ቡሕ። ጀማዓት ኦሮ ከደርብ ላይ ላላሊ። ዋስል፣ ዋስል፣ ዋስል። ራትዕ በሊስ። አርባም ዲብ እንቶ ወድንጉጻም እተ። በዐለ ከልብ መጸው። ወእንተ እግልሚ ክእነ ትወዴነ? ለከልብ አድረስኮ ትብለነ እግነ ትቀሽሽ። ያረይ ራይግ ዲብ እንቱ። በስ ተአከደ ምኖም ለከልብ ባጽሓም ክምቶም እበ ለሀበቶም ወገሌ አመ ትትነሀፍ መጽአተ ኢኮን። በስ ራይግ እንቱ የው። አነ ለከልብ አድረስኮሆ ዳርስ ቱ እቤለኩም ዲኮን። ለእሉ ዳርሰ ሓፍዙ ቱ ይእቤለኩም ቤለዮም። ወደሐንኩም፣ አይወ። አዜማ እንዳ መሰልካ ማ አምጸአካቱ ለህግያ። ምግል ኢበል እንደ እቤቱ። ለውላድ አብለዐናሆም ወአስቴናሆም ወወለድናሆም ወአብጸሐናሆም እሊ እንደ አዘምነ ምኑ፣ ደርቦም እንደ ግስና፣ እብ ሕምቅናሆም ወፍድብናሆም ምስል መደርሲኖም ህድግ ለትሐዜ እብለ ህሌኮ አነ። ክሜል። አይወ። እለ ርኤከ ሼከሱ፣ በስ አማንካቱ ብዘብጥ ቱ እሊ ህግየ እሊ። አማነ ህሌከ? አይወ። እለ ህዬ እብ ሰሓቅ ለትትሐለፍ ድግም ሌጠ እንዴ ኢትገብእ፣ በስ መድረሰት ተ። መድረሰት ተ። ሐረ ኖሱ ሕነ ርኤናሁ ምን ገብእ ለከለል አይወ። ወለ ንቁስ አይወ። በስ እተ ዋልዴን ሀለ። አይወ። ጅነ ንኡሽ ሚ ለአምር? ወላ ሐቴ። ግርዝ ሐቴ ኢለአምር። ኢለአምር። አዜ ሙታበዐት ዋልዴን ምስል ሙደርሲን በስ ዋጅበት ተ። ዋጅበት ተ። አሀም ሺ፣ አሀም ሺ እብለከ እንዴ። አይወ። ለሀም አለ ዲብነ ሀለ። ያ ሼክ ሱቅ፣ ያ ሰምሳር። መርሐባ አልኻለ፣ አልኻለ፣ ያ ሀላ፣ ያ ሀላ። አልኻለ። ዮም በስ አይሱዙ ሐቴ አባጌዕ ምልእት ህሌት መስለኒ። كيف الحال يا أخي؟ الخالة، أخبارك؟ تمام؟ كيف الحال؟ خير። تمام؟ تمام، ما شاء الله። والله يوم قررت كبير هناك. كيف تحمل؟ የው። አነ ጉስኮ ገባ። ናለ። ክሜል። አይዋ። ከገደብ የባህረ ዲባ። ተካን። በስ። መርሐባ። ኸላስ። የላ በቃ። መርሐባ። እሺ። አህለን ወሰህለን። ሰላም። መርሐባ ይባ። አዛ እብራሂም ጠሎቅ እንተም ምን ቅሩብ አኽባር ማ ሀለ? ምን ተሀይበና አኽባር? ወላሂ ሼኸ ሱቅ። አይወ። እንቱም ለሰምሳራ አወል እምበል አርወሐትኩም ሀ አለብኩም ወፈታ አለብኩም። ኢቲበል አልኻለ፣ ኢቲበል ማ አጎለ። ዮም ናይ ወል ሽቄ አልኻለ፣ አልኻለ እንደ ትቤ ኢተቃመኒ ወኢተቃሸኒ። ዮም አካን ዐረብየት አምር ወአካን ነወልነ ሄኒ ከጋነ ሀለ። ነወልመ ዲቤ ሀለ? አይወ። ዐደ ምን ርሕከ ልግባእ ወምን አዳም ልግባእ ለነወል ከጋነ። ላ፣ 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 በስ ህሌት፣ በስ ማ ዐለይክ። እዝም ወደም ሀለከ። አይወ። ሕለፍ ከጽንሐኒ እተ ካነት ዐረባት። አይወ። ዲበ ካለ ገወት ዲበ ጽንሐኒ። ኸላስ። አጽከሌኮ። አብሽር፣ አብሽር። እብራሂም። መርሐባ። እብራሂም፣ ሼክ እሱ። መርሐባ። ይባህዳር። አይበ። ማ ሀለ? ምሕነ ነተሙሙ ጠለባት። በስ አዜ እንተ ለተተሙሙ ሐቴ ይሀላ። ላኪን ምሰ ጋሸ ለልዓይራና ሰበት ኢልትሐገል። እተ ድካን አቡከ ክሜል እክል ጥሑን ሀላ። ታይር ለኩሙ። ላ፣ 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 አብሽር፣ አብሽር፣ አብሽር። ኖሼ እግል እለኩሙ ቱ። አዜ በስ ነፌራ ሀላ እተ መውገፍ እግሉ እንተ ሳርሐኮ። ሐሪጨ እንደ ነሰኮ በስ። አያ፣ ኸላስ፣ አና ግስኮ ከመ፣ ደሐን፣ ግስኮ። ኸላስ፣ ኸላስ። ግስኮ በስ። መርሐባ፣ መርሐባ። ሪሻ። ጀማዐት ጌሰው መሰለኝ። ጀማዐት ጌሰው መሰለኝ። ሻረት ምን ቤለው? ዮም ዐድ ዐቢ እት ኤርትራ ወለዐድ ንኡሽ ምስል ገበይ ግንሓብር። ዮም ምን ኩለን መሌ ዕርፍ ሐዘሌኩ። አካን ምዕያር ግናሕ ግና ምስል ግንመ። በይ፣ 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 በይ። እህርብ ህሌኮ በለኒ። እህርብ ህሌኮ በለኒ። ያኺ ዐሌከ አላህ አጅባብኩም እንዴ ኢትደምኖ ያኺ፣ አንሱ ልትካምሮ ሐር። አጀኒት አግሩዝ እብ ሰፍረ ቃትሎ። እንተ ርኢሻይ። ከዲ ይትፈረያ። ሹ አግሩዝ ስፍሩ ይሬከ ያኺ። ክምሰል ጀከት ረአስ ሐዳር ኮሻ እግል ንግባእ ተሐዘ ህሌከ። ኮሻ ግባ። ወላሂ ሐዳር ምን አንስ እትህርብ መጽኦ የሚን ብላይ ሖጸ ሌጠ ለደርረከ። ኩሉ ኩሉ መለይ እብ ዓኢላት ወእብ እስረት ለመጽኦ ኢፈቴ። ሐዳር ሐዳር ክም ስሙቱ። ሰኒ ሌጋ። ኖስ መለይ ደሚን ናይለ ህዳይ ለሓር። ሐዳር ቱ ክታምር። ያ ረቢ ረቢ ልሳምሖ ተበገ። ዐሌከ ለአመት ለባጣ እንዴ ኢትሀደ ያኺ፣ ለአንስ እሉ ትካምር አመት ለዐጽሙር እሉ ሻክል እግሎም ልደመን። አና አመን ምን ታዲ። እንተ ኖስ እምበል እሊ ተድዕከ ለእግሉ ተትራሽድ ሌከ። አመት ህዳይ ህሌት እትከ። ኖስ ዕዝርከ እሙር ነ ያለ ህና ወለ። አተ ዕዝረ ለቤነ ወላሂ አነ። አነ መልህያምዬ እንቱም ወለ መስለኩም ገብአው በስ። አየ። ከእንተ በዐለ ግባ እንዲ ኢኮን፣ እለ ቀላል ተ። ሐዳር እንደ ግስኩ ግንፈረር እካት። ወለ ሐዳርመ በስ ልብለኒ ተዐለ፣ ላኪን በስ ሐር ካጥወት ኢነስአ እንዲ ኢኮን፣ ሐተ መረት ክእኒታት ክምሰሎ ሀድግ ኢሊ ዐለ። ሐዳር እስክ እነ ይሰአለከ ከም ይጸንሕ እኩድ አነ። በስ ለበገስ ዲብከ ይሀለ ገብእ እንዲ ኢኮን። አው፣ አነ? አይወ፣ እንተ። ወላሂ ዮም ተሐጽወ ፈጅር ህዲ አነ። አነ ሪሻይ ገሜ ከዳለ በጋ። አነ ሐዳር እግል እስእሉቱ። አነ ጃህዝ ዱሉይ አነ እብለከ ህሌኮ። በስ እንቱም ሰብአ ግቡ እስኬ፣ እንደ ሰብአ ግቡ። ያላ፣ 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 መርሐባ፣ መርሐባ። ላ ሐውለ ወላ ቁወተ ኢላ ብላህ። ጸሓይ ከፎተ የው፣ ሱብሓነላህ ቃድር። እሳት። ኮ አጽበሐኩም። መርሐባ። ብኼር። ላ ኢላሀ ኢለላህ መሐመድ ረሱሉላህ። ለጸሓይ በስ ወላት ክሊ። ዮም እንቱም ሱቅ ወዐልኩም። ወጅማዐት ሐተ ግራኩም እንሰር መጸት እግልኩም እንደ ተሐዜ። ጀማዐት ከፎተ። አነ ይሰአልኮም ወህቶም ይሰመው እየ ይአምሮም። ያው አውለሲ። ሚቱ ይአምሮም ወህቶም ህዬ ይሰመው እየ ልቡሉ። ምን አያ እንቱም ወመን ልብሉኩም ህዬ ኢትቢሎም ግታሚሮም። መለይ፣ ለሰብ ሰብ ደማነት ለሐዜቱ። እግል ልትደመናነ ሐዜና፣ ቀድየት ዐለት እግልነ ቤለውን ወጌሰው። ከእንቲ እንደ ተሐደርክዮም፣ ያ ልኡክ ኢትልእኪ ዲቤ፣ አውመ ህዬ ኢተአተስሊ ዲቤ። ሻፍጋም ህሌና፣ ሐረ ነቀብል ቤለውን፣ እብ ጣሮም አቅበለው። ስምዒ፣ ስምዒ። ምን እለ ወሐር ኩሉ ኩሉ ልኡክ ጥራይ እቢ ትጽንሒኒ። አሜነ ህሌክመ። አነ ሐቆ ይሀሌኮ፣ ሙዲረትለ ቤት እንቲቱ ማሚ፣ ጋሻኪ ትትከበቲ ወትሳርሒ፣ ምን ወኬን ምን ትሽቀይቱ? ወለ ኢትገብእ ኢታለ። አዜ አነ ለሰብ ለምኖስ ልትበጣበጥ ዐለ እሉ፣ እብ ሒለት የት ገሴኪ ተ ልድዮ አትሐመል ሌኮ። ጋሾታትኩም ሑድ መዐለ ለአካን ዲበ እደይነ ቀረፍ ገብአ ማሚ እብ ጋሾታት። እም ሕሴን፣ ጋሻይ እብ ድራሩ ለዐይር ልብሎ። እንቲ እሊ ጋሾታት ግልሚ ትትፈረጽ ምኑ ህሌኪ? አለ ምን ኮርት አለ። አዜ ምን ጋሾታት ፈረጥክ ትባልኩም። ከለ እክል ልቡ ንትከበት ወለን ሐርብ የታየ ዐለ ሰኒ ደሐን። ደሐን ቱ እግልኪ መጽአከ ህለ እግል ልምጻእኪ ቱ። ከገድም ደሐን ቱ ሪሻይ እለ ሐቆ ብህልከ ዐለ። አይወ። አዋልድ ማሻለ ወትባረከለ መውጁድ ሀለ። እሊ ክሜል መለሀይነ እንገይስ ከለወለትከ ለዐባይ ሀበነ እምብል ከንሰአሉ። ተማም። ህቱ ከማ ለቤለከ፣ እግል ህዳይ ዱሉይ ቱ። በስ ቅሩብ ወረዪም አዳም ሐገልኮ ልብል ሀለ። ላላ፣ በስ ደሐን ቱ፣ እንሰር ከምሰል መጽኤነ፣ ሕነ እግል ንሕጸ እግሉ ክንሐዘ ከምሰል ህሌነ ነስእሉ። ተማም። ኖሱ ለነአምረ ፈታይት ወማፈታይት ቡ ምን ገብእ ግሩም። ኢገአት ምን ገብእ ክማ ለእምብል ህሌነ ንትፈረር ከንሐዘ እሉ። ደሐን፣ ደሐን። ለሰኣል ሰኒት እንዲኢኮን፣ ህቱ ላተ እብ ልሳን ሰራቱ ሰርያል ልስዕል ውዕል። ተ እንደ ፈደግ ለዐራበ ምነን። ህቱ ላተ ለአምረ አለቡ። ሕነ ኖሱ ስብሓን አላ ቃድር። አስክ እለ እናስ ቀራን እብ ምግብነ እብ ክሱስ ህዳይ እንደ ኢንትጋመ ምስሉ፣ ምን እሲት አክል እሊ እግል ልትዐጠል ሰኒ ኢኮን። ባው፣ ባው፣ ምን እናስ መጽአ። እሽ ብጋር ግን ነክርዩ። ሀያ ከመ ከላስ ለዐፍሽ ሐቆ ከሬኩም። አይወ። እለ ካነ እተ ምጽኡን እበ ክሱስ ለእሊ ንትፋሀም ምስሉ። መርሐባ። አይወ፣ መርሐባ ይባ። ሰሚረ፣ ያብት ሰሚረ። ሃይባ። ሀይ እመ ለዐፍሽ እንደ ትከበትክን ምኖም። ዐሲር እቡ ምጽአነ። መርሐባ ኮስ። ሰላም ዐለይኩም። ዐለይኩም ሰላም ወረሕመቱላሂ ተዓላ ወበረካቱ። አማ ሐዳረ። አህለን፣ አህለን፣ አህለን ሼክ ሱግ። ጉባ። ሀበለ ዐፍሽ ረቢ ሰዴከ እቡ እንሻአላህ። አልሐምዱሊላህ፣ ዐፍሽ ሐተ ኢከለፌነ። ኸላስ፣ አርሕቦ፣ አርሕቦ ትገሰው፣ ትገሰው፣ አርሕቦ። ሀብሩከ፣ ሀብሩከ። አርሕቦ ትገሰው። ለይተ፣ ለይተ፣ አነ ኮከብ ምን ተሀብን ግርጋ ብሌኮ። ያ። ዋለ፣ ዋለ፣ ዋለ። ስተ፣ ስተ። ከብለክ፣ ላ፣ ላ፣ ላ። ላ፣ ላ፣ ላ። ላ፣ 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 ላ። ለይተ፣ ለይተ፣ ለይተ። አያ፣ ኮሌኩም። ወላሂ አልሐምዱሊላህ። ከዘ እንተ ትበ በስ ኮከብ ነሰቴከ መጣከ? ወላሂ ኮከብ ነሰቴ፣ ለዶለተ ምንኩም ክም ጌስነ ደ ጀማዐት ጸጣታነ ኮከ ኸላስ። ከብነ ህይወት አገሩ። ወላሂ ሼክ ሱግ፣ ሕነ ህመሌቱ ኒበል መሐመቅነ፣ ዋልነ ወሸሪክነ እት እንተ ሐቆለ እሙር ለቀዳም እግል ንህደእከ እንደ እምበ ኢትጋሜናከ ወምስዳርመ ህዬ ኢነስአነ። ለአስባብ ብዙሕ ምንማቱ፣ አዘ ላኪን ምራድከ ወንየትከ አምራም ሰበት ህሌነ፣ ወመሲር እድንያመ ህዬ ህዳይ ወውላድ ሰበት ቱ፣ እግል ንሕጼ እከ እግል ንትፈረር አማም ህሌነ። አዘ እንተ ኖስከ ለተአምረ ወዕን ለከሬከ እተ ምን ህሌት ግሩም። ኢገአት ምን ገብእ ሕነ ኖስነ እንደ ትፈረርነ በስ እግል ንሕጼ እግልካቱ። አዘ ቀደም ለሀ ወለሀ ልበት ላኬናካመ ረአይከ ወመሲርከ እግል ንድሌ እንደ እምቤቱ። አዘ እንተ ረአይከ ሚ ቱ ለህግያነ ዲቡ? እላቱ። ዋላይ ሰኒ ትበው። አወል በዲር አነ ምስል ሪሻይመ እሊ መውዱዕ እሊ እብ ንሳል ደአል ተጃጃክነ ከአነ። ወዘ ሄኒ እብ አማን መስል እቼ ሀለ። አማን ቱ፣ አማን በስ። አማን ገአ ምን ገብእ በስ ደሐን ኬር ልግበእ ተ በስ እንቱም ለቴልኩመ በስ። ግሩም፣ ግሩም። ተማም፣ ተማም። አሪ። ሰኒ ርኤከ። ሐቆለ ገት ህዬ፣ እንተ በስ እግል ህዳይከ ዳሌ። እሲት ሐቆ ሐዳር ፈረር እግላ። ያሬ ሽፍር ዔርት። መጸተካ ምስል። መዳሊትከ በስ ውደን። አነ እግል ወሌ ኢኮን፣ እግል ያ ጀማዐ፣ ያ ጀማዐ፣ አነ ዱሉይ፣ አነ ዱሉይ፣ ሰኒ ዱሉይ አነ አምስሎ። ኖሰ እዘ እለ አስተምሮት ኬሮ በርከተ። ላ፣ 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 አበደን፣ አበደን፣ እሊ ወቅቱ ኢኮን ሼክ ሱግ። ሐረ ለእሲት ከምሰል መለከ፣ ለወክድ ለህይ እንገብእ እቱ ወንፈክር እቱ። አዘ በስ ወክዱ ኢኮን። እላቱ። ተብዕ ልሳዕ ያምከ ይሀላ። እንተ ዴዲ፣ እግል ሓሪት ዳሌ። ወደን ያኩ ዲ። ያ፣ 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 ሩሽ ሩሽ ያተ ሪሻ ሐያት ጨብ ይለበለ ምንከ። በላ መንከ ሪሻ። ሪሻ። አላሁ አክበር። هلا، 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 هلا. شيخ السوق يا حبيبنا. وين يا زايد هو القايد يا أخي؟ حبيبنا يوم ولا عيدنا وجديدنا وأنا كوباية شاي لبن دبل. لا، لا، ዲቤ፣ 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 ዲቤ። አበደን እብለከ ሌጎ። ላ። ይቤ ለያ ወልድ። ኧረ ዛሬ አለ ምን ግብ። ላ፣ ላ፣ አኽባር መለ والله تمام، ما شاء الله። ጭልቅ ሀፌ ከምን? ህሌነ፣ ህሌነ፣ እንቱም ቱ ያ ኸሌነ ዋድሒን ዘይ ሸምስ ያ። በደ ከምን ነው ወላሂ። ሼክ ሱቅ ሐቢብነ። ከገድም ክሜል እንተ ማሻለ ወትባረከለ ናስ አትራሻድ ለትሐዝዩ፣ ይእንተ ናስ ወሰብ ወውጁህ ማሻለ ወትባረከለ። ተሐይሱ። ወሰብ እንተ ይበ። ተሐይሱ ጣይሖከ። አደ ሕነ ይበ እንደ ስኤናከ ወእንደ ሐሸምነ እበ ማጽአም ህሌነ በስ ኢትብለሰነ ረቢ ልባርከከ እንሻአላህ። ፍዕለን ክሜል ሰኒ ሌከ ህያብ ወለት ቀሊል ኢኮን። ወበይንከ ከም ኢትከልስ ነአምር። ሴኒ በለና ወምስል ዐድከ ትጋሜ። እብ አማን ተሐይሱ። እብ ረቢኩም እመኑ። ወለትከ ነሐዜ ህሌነ ዶል ቴልኩኒ ፈረሕኮ። ባረከላሁ ፊክ። ባረከላሁ። ባረከላሁ ፊክ። አዳም ሞላትከ እንደ ተዐሸመ ወለትከ ሐዜ ህሌኮ ወሐቆ ቤሌከ፣ በስ ሰኔትከ ሐዘ። ሰኔት ርከብ አቡዬ፣ ሰኔት ርከብ። ላኪን እሊ ሕጻን ለከሊለን እምሩ ለሀደ ወእሲት ለነብር ትብሎ፣ ስብሓንላህ። እለ በስ ክሜ እየ ድመ ንብለከ ህሌኮ። አነ እሊ ሕጻን ዋልዱመ ምን ኢገብእ፣ ሕነ ሁቱ በስ አብ ወወልዱ ሕነ። አዘ ሀብካሁ ምን ገብእ፣ እየ ሀብከ። ወከለካሁመ ምን ገብእ በስ እየ ከለከ ዲበ። ዓሻ ወለነ፣ ዓሻ ወለነ ማይ ከልክለ። በሰከብኩኩም ዮም። ባረከላ ፊክ፣ ባረከላ ፊክ። ተይብ ንበር አቡዬ። ተይብ ንበር። ምን ሲኤናት ረባት ከፈራ። ተይብ ንበር። ባረከላ ፊክ። ተይብ ንበር ኢንሻአላህ። ባረከላ ፊኩም። ላኪን እግል ተአሙረ ሰልፍ ረዳሃቱ። ህተ እግል ትርደህ ህለ እግለ ሰልፍ። እለ ላዝም። ህቱ ላዝም ቱ። ህተ እንደ ኢረዴት ለትገብእ አለቡ ክሜል። አይወ። ህታ ትርዴመ እንዲኮን፣ ምስል አበዋ ወእማ ወሓሎታተ እንደ ገሜኮ፣ ብትክት በትሐረስ ለኮ። በስ እለ አድሐ ጸዕዳ ተማም፣ እለ አድሐ ጸዕዳ ገበይ ረቢ። አይወ። ገበይ ረቢ ይባ፣ ዘበስ ያኒ ትትአከር ምኒነ፣ እንሻላ መትለ መድሐራትነ ግኒደ ይባ። አይወ። እሽፍግ አብልና። ሀያ ከመ ውቤ መዓል በኪት። አቡ ዐሊ። አበይቱ ዕለው ቡኒ ሰተ ስብሓንላህ። ተዓርፈ ሽውየ። ሽፍግ ሌና መለይ። አከሎታት ወጅባን። አመለ ህታይ ልግባጅና። ኸላስ። ሀያ ይባ፣ ሀያ መዓል በኪት። መርሐባ። አህለን። መርሐባ። ሃ ክሜል፣ ብስምላ በል። ብስምላህ። መርሐባ። እሊ ናይ መድሐራት እንቱ። ሕነ በስ አዜ አነ መልሐጼነ ነአምር፣ አመል ህዳይነ ግንብተን። ክለ ምን ገብእ። አዜ ኬድሐነ ቤኩም። ህዳይ ወሕጻይ ብስነቱ። እተ ነትፋያሕ ለብለ ኩሉ። በስ ኩሉ አትራየሞት መን ሐዘዩ። ሕናመ በስ ምራድነ ህታተ። ቀደም ዶል ሐይሰና። ለመሐድር ቅሉበና። እሊ ወሬሕ ከም ናስ አሙነ። እሊ ወሬሕ እሊ። ሰብዕ ሰልፍ ዐሌነ። ሰብዕ ሰልፍ። ሰብዕ ሰልፍ። ኸላስ። እተ መጽአ ለወሬሕ ተሰልፉ። በስ ህዳይኩም ወሕጻይ። ገረመት። ገረመት በስ። በስ በርከተት ይባል። ዋፈቅና። ኸላስ። በርከት ትግባል። በርከት። እም ስተል፣ ወእም ስተል። እንዳ ሐደ ዶል መጽኤና። እንሻላ ኼር። ኼር። አወል ብስምላህ በሊ፣ ወለን ሰላል መድሐራት ከበቲ። ለህጽበቲ። ማሻአላህ ተባረከላ። ረቢ በርከት ሊደ ዲበ እንሻላ። አሚን፣ አሚን። ከሰኒ ትፋሀምኩም? ፋሀምና። እሙር በስ ሀማ። ከመ እንቱ ቴልክዩ፣ በስ ኩሉ አትመምናሁ፣ ማሻአላህ ተባረከላ። ወአምዕል በተኩም? አምዕል? አይወ። አምዕል በተክነ፣ በስ እንቲ ዳሌ። እንተ ሰኒ ወአማን ዳሌ። አዳምነ ብዙሕ ቱ። አቢ፣ አዳምክ ብዙሕ ቱ። አዳምክ ሊበዝሐ አዳም መን በዝሕ? እስንክ በሌት እትማም፣ ስብሓንላህ። ደሐን፣ በስ ማነ ወገለብነ፣ ቅሩብነ ወርይምነ፣ እሊ ሖሽ ልብ አዳም ይትረገሐ ምን ገብእ፣ ደሐን፣ ምስል እሊ። ያ ረቢ ለሃዩ ጅም ስትል፣ ረቢ ልስዴና፣ ስብሓንላህ። መለይ ገድም ሕነ ዋጅብነ አትማምነ። ክም ምራድከ እሲት ረከብነ እግልከ ወአድሐርነ ወህዳይነ ወሕጻይነ ምስል እግል ኒደዩ፣ እት ሐተ ሸህር እግል ኒደዩ ትዋፈቅነ ወአትማምነ፣ አልሐምዱልላህ። አይወ፣ ወለት ውጅህት ወምተዐለመት ወለት አቡከ ክሜል፣ እለ ድሑራም ከጅም ወለይ። ወላሂ ሰኒ ወዴኩም። ደሐን ኬር ትግባተ፣ በስ ለእምር ሰኒ ተ ዘ አዋልድ አቡዬመ ክሜል ብዝሓት ተን አየ ምነን ተ። መንሱራ፣ መንሱራ ተምረ፣ መንሱራ ወለቶ። መንሱራ? መንሱራ አምረ። ባረከለ ፊኩም፣ አበ ወድዋ ወዴኩም። አዘ በስ ታርፈት ለህሌት መስለኒ ናዬተ። አዜ ምንጀ ለልትጠለብ ሀለ ምን ገብእ፣ በስ አስእሉኒ። በስ ያኒ አዘ ምንከ ለትጠለብ አለቡ፣ ማሻለ ወትባረከለ እት ሽፍርከ ህሌከ ወምግብ ዐድከ ወሐውከ ወሰብከ ሌጠ ህሌከ። ሓሪትመ ህዬ ያኒ ሐሬ እንርየ። አነ በስ ለአምዕላይ፣ ያኒ ገሌ ተአሳቅር ርኤከ ዐልኮ፣ እግለ ሕጻይ ወህዳይ ለገብእ ገሌታይ ምን ሀለ ምስልከ ሰዳይት ገብእ። ላ፣ ላ፣ አብሽር፣ አብሽር። ኩሉ ኼር ሀላ። አወል እለ ሰላዲተ። ማሻአላህ ወተባረክ። ወምን ናቅስ መሽያ ሀለ ምን ገሌ ለናቅሴኩም። በስ አነ እግል አትምሞት ምሽክለት ትትበህል አለቡኒ። መጦርከ ህሌነ ህና። በስ ምሽክለት አለቡ። ሪሻይ። አይወ። ከበተ ምኑ ይበ። እለ ሐቆት አምር ታማይ ትብለኒ። ታማ። አምር ታማ። አምር ታማ ማሻአላህ። ከበተ ምኑ ይበ። ከበተ። ሪሻ አባ። አይወ፣ ሀቡተ። ሪሻ። ከበተ ይበ። ከበተ። ሪሻ። አምር በስ ሀዘ ሰልፉ ቀረበ ወአክሩ። አልሐምዱሊላህ ረብል ዓለሚን። መውዱዕነ ዲበ ሱግነ ተሙመ፣ አነ ሽውየ ቀረጥ ድሩር ሀለይ፣ ቀረጦነ። አነ ስሙ አይድ ዐለ ግዴ ምስል ወረብ በስ ሀያ፣ ሀያ፣ ኸላስ፣ ሀያ፣ ምን ላይ መዳሊት ከፋ? መዳሊት ግሩም ሀለ። ግሩም ሀለ። አማን ንዳል ሌነ በስ። እተ ሱግ ገይሽ ሌኩ። ኸይር። ለለትሐዜኪ ምን እክል ልግበእ ወምን ክዳር እነ እስእሊኒ። ምስለ ልቤት ለሀለ እነ ሰር ኩንታል ጣፍ። ማሻአላህ። ወኩንታል ሕጄሪ። ወሰር ኩንታል ብልቱግ። ከፌና። በስ። አዮ። ኸይር ልግበእ። ወመስአለት ክዳር ከው ትግበእ ቱ። አይ ክዳር ሐረን ሀድጉቱ። በስ። እለ ለቤለኩም በስ አምጽኦ። በስ። አዮ። ከነ ግስኮ ገድ። አይ ከሊክስ። ሪሻይ፣ ገለ ከበር ሚ ረከብከ ንኢሽ ዐባይ ማለይ? ሚ ረከብከ ገሌ? ወላ ሐቴ ኢረከብኩ። ናስ ምክራይት ቀዌት። ላ ሐውለ ወላ ቅወተ። ውርጠት ተለ ስብሓን፣ ውሩጥ ልግበእ ወረጤነ። እደ ምን ኢዴ? ወላ ዐድ ምግን ይበሎም ቱ። ዐድ ምግን ይበሎም። ዐድ ዳለ ወማሉ ሰርተከ። አዜ ሕነ ሐቴ ሕርያን አለብነ እምበል ሓዚ። ሰምዐነ ሌከ? ምነ እተ አለሀላ ግነፍ ግሩብ ነበስ። ሓዚ ሑድ መሐዜና። ምን እሊ ወኬን እተ ንሕዘዩ። ሐዜነ ወሐዜነ ወናስ ምክራይ ቀዌት። ለዐድ ኒግስ እቶም ወነስእሎም ከላስ። ልብከ እንተ። ዐድ ምግት ይበሎም ተሐዘሌከ፣ መርዓዊነ በደ ግት ይበሎም ተሐዘሌከ። ከዐለም ዕድመ ምነ፣ ምን ኢደስከ? እለ ርኢት ኢኮን ወሰምዐ ሰምዐነ ሌከመ። ሕነ በስ እለን ክልኤ ምዕል እበ ለልትቀደረነ ንሕዜ። ወረቢ ጃምዑ እንሻአለ። አይ ሰረረተ ሕነ ገድም ዐስተር ጠሪቅ ምን አውድ። ንጀርብ እንዲኮን፣ እናስ እሊ ምቅናጠ ቅዊት ህሌት። ሰላም ዐለይኩም። መርሐባ፣ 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 ዐለይኩም ሰላም። መርሐባ፣ መርሐባ። መርሐባ ይበ። ሰላመት። መርሐባ፣ መርሐባ። መርሐባ ብኩም። አደም በልገሴ። አልሐምዱሊላህ። አህለን ወሰህለን። መለይ ሚቲ ምን ኢሸበብኩና? ምን ወደ ህሌና? ሕነ ነሃር ተመ ዲብነ። ናይ እሳት ልግበእ ናይ ቤት ሐተ ፍሁማም ኢህሌና፣ ስብሓንላህ። ወላሂ በስ ሰነ ህሌከ ተአከርነ ምንኩም፣ ላኪን እንሻአላህ ፈጅር አው ፈጅር ለሃ በስ ነስእለኩም። አቤክ ስምዐኒ። በዲር ሸፍገ ምን ዐልኩም። አዳ በሐር ካያትኩም፣ ስብሓንላህ፣ ሀ? ፈጅር ለሀ ሬመ ዲብነ፣ ሕነ ምራድነ ፈጅር ትግበእነ ወፈቴነ። ደሐንቱ ደሐን ክሜል፣ ንዳለ ህሌነ በስ አስኩም ሕነ። ወላሂ ምን ኢለገድም፣ እንተ ለህሌከ ተ ኢጠረ እንዲኮን፣ በስ ሕነ አደኩም ምኒነ። እደ ደሐን ንጸበረኩም በስ። ላ፣ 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 አብሽር፣ አብሽር። አስኩም ሌጠ ሕነ። ከላስ፣ ከማ፣ አስኩም ሕነ። መዓ ሰላመ። ላ፣ ላ፣ ላ። ሸፍግ ልኝ። አው፣ ገሰ ሽውየ። ሸፍግ፣ ሸፍግ። ዓርፍ። ላ፣ ላ፣ ደሐን። መለይ፣ እለ ዐደ ፈአድ ሐጽ ዐደ ኢተአስእሉ፣ እናስ ቱ ወበዳ። ወላሂ ረቢ ልሽተቱ ኢትብሊ፣ ሕነ ምነ በዳሁ ወኬን ኖሱ ለከሳር ለዐድ እተ ተግሄነ ህሌት። ከሳር ላተ ሕናመ ሑድ ማልነ ባዲ ዲቡም ሀለ። እተ እስኡሎም ውዴንኩም ፍደው ገብእ አለቡ በስ። ደሐንቱ ገድም ዐስተር ገበይ ምበ። ታርፈትነ ለህሌት ህታተ በስ ለግን ኢዴቱ። እላ ደው በስ። ያ ጀማዐ ኖስነ ውርጠት ከሬነ። ያ ረቢ ኖስከ ሌከ ኢትንሱሮም ወኢተዐውቶም ያ አኺ ልሰብ እለ ያ አኺ። በስ። እብ ጀብር፣ እብ ጀብር ገብእ። ሪሻይ። ሐሰን። ሚ ቱ ደሐንቱ? አው ከነ ትራምሐከ፣ ማ አብዴከ? ደሐንቱ፣ ሽወየ ሰንዐት ሐተ ሐዘሌከ፣ ሸፍግ እሌከ። ምን ሰንዐት ተ ግና ተሓዴከ? ደሐንተ ሐረስት ለከ ተሸፍግ እሌከ ዘይዴ። ያረይ፣ ደሐን ላቱ ሳረትከ እሌ። አው ከነ ተናም ፈግረ ምንከ። እብ ሰብር እንደ ወዴከ ኢትበልስ እቼ? ሐሰን፣ ሐሰን፣ ሐሰን። ሚ ትገብእ ሌከ? አው ከነ ቅራን ጋከ ዲቤ። እከ ስለ ምን ብዬ በዲር ወሰልኮከ፣ ተሸፍግ እሌከ ቤለከ፣ ትከፌከ ከላስ። ሐጊግ፣ ደሐን ላቱ ሰኒ ሳረትኩም ህሌት። ቀደም ሰለስ አምዕልመ ሼከ ሱቅ እብለይ እንደ ለስዐ ሐልፌኒ። ምን ላኬኩ ሰምዒ አበ። ወአሰሩ ምን ገብአኮ ሄኒ መተዐረዮቼ አበ። ሼከ ሱቅ ኤሬካ ወነስ ሬካው? ዐቢ፣ ላኪን እብ ደሐኑ ይዐለ። ሐረ ባይረት አገ ገበይ ደሌካ? ያረይ፣ ገበዩ ኢተአድሌኒ። ረአየቼ አድአማቱ። ከደሐን የከ፣ ግረ ለሐኮሬካሁ፣ ያ ሐዳር፣ ያ እየሴ። ሰኒ። ክስኮ። እለ ሀዲ ሐብረ ደሐን ኢኮን። ሄሎ። ሄሎ። ሀሎ፣ መርሐባ። ሐዳር፣ መርሐባ፣ መርሐባ፣ መርሐባ ወመርሐባ፣ ወከይፈ ልሓል ያ? መለይ ሕነ ልናስ በስ ወረጤነ ከለ። ቅድየት ህዳይ ዲበ እንደ ሸሜነ በስ ሸመመ ገብአ ስብሓን አለ ቃድር። ከአስባበ በዳሁ ሚ ቱ፣ ገለ ተአምሮ ምኑ? ወላሂ ሕነ ቀደም እሊ ሕጻዩ ሸሪክነ ወበዐል ማቅርሕነ ዐለ። አዜ ሐተ ኢነት ለትከሬት እቱ ከክነ ለሸተቱ በስ እላተ እግል ኒበል ኢንቀድር። ከገለ ቦሊስ ሐበርኩም ወበላኩም? ወላሂ ቦሊስ ሐበርነ፣ ላኪን አስክ እለ ሐተ ድሊት ህሌት አለቡ። ያሬ ለሰምሳረ በከይት ኢኮን፣ ማል ሸዕብ ወለመሳኪን እንደ ለከመ ባዲ ይበመን። አበደን፣ አበደን ስርቅ ላቱ በስ ኩሉ ኩሉ አመሉ ኢኮን፣ በስ ለአብዴቱ ብዲቱ ህሌት። ከግድም በስ ረቢ ልስተበል ሕናመ እበ ገበይነ እግል ንሕደ ወእግል ነአሰራቡ ብቡቱ። በስ ምስል ንሕዘ ኢትሕመቆ ከመ ኢትሕመቆ ምስል ንሕዘ ወገሌ ረእስ ርቤብ ርኤኩም ምን ገብእ በ ደውሎ ወአክብሩነ። ሀላስ ረከበ ምን ገብእ አናመ ሐድየ ዐልኮ በስ ወእግል ነአሰራቡ ብቡቱ። ሀላስ በስ ረቢ ልስዴኩም እንቱመ። አይወ እብ ጀሀትኩም ሕዘው ይበ ሕዘው። ላ ሐውለ ወላ ቅወተ ኢላ ብላሂ ልዓዚም። ሚ ውርጠት ተለ ስብሓን አለ ቃድር። ምን ባስር አያን እት አያን እፍገር። ያ ረቢ ኖስከ ህሌከ ሀውነትነ ስብሓን አላህ። يا جماعة، طلع كلام طلبنا قلنا لكم مننا. أيوة، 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 جاي. أرح يا بنت، أرح ذكر منه. يا سلام. በዐል አየ ጌሰ ገብእ? ክለ ለዐለ ነፈር ሕሳብ ዳፍዐ እግልከ? አይወ፣ ሀለ፣ ጽናሕ ክታ ካነ፣ ሙምክን ሕማም አድር ሀለ። የምክን። ጸንሕምና ይደሬሰ። ጠዋል። መርሐብ፣ ትፈደል፣ ትፈደል። አርሐብ ገሴ። መርሐባ ከቦ። ሽወይ ሐማም እንዴ? ሐማም አዳም እቱ ሽወይ ጠበር ገሴ። እላቱ። አይወ። አን ሽወይ ጠበር። ሰልጣ ፊላ። ይንዓል አቦ ፋግራ ልፍጎር እለ ያኽፋ። አይ፣ ያ ሰላም። ጸብሐት ከትትቃደዳ እበ ያጋባሐትና ያኺ። አይዋ። ጌሰ ልፍጎር እሊ። ከላል። ያኺ ለስገት ገዲምና ካነ ካነታ ያኺ። እቲ ምራድነ እግል ካሮና ያ። ዋላ ትግባእ ዲቦም። እባ ያጋባሕ ዲብነ ዛታ ስዑር ምድር ያ። ያው፣ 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 ያው። አሐውላ። ያ፣ ያ፣ ላ፣ ወለት ወቅተ ማጸተ ሊት። ያ ብት፣ የይ፣ የይ። ያ ብት፣ የይ፣ የይ። አንቲ። ምን አልት ላከላ? ምን ልሽ ቃል፣ ምን ልሽ ቃል፣ ነይ፣ ነይ። ሐማም ከፎ፣ ሐማም ላቲ መጸካ፣ መሪድ ይሪደ ዲና። ነይ ትትል ሐማም። ነይ ፍትሔን ስጅን እንቱ፣ ባብኩም ፍትሐ ለበየ። ቆል ትግባት ከላ ዐደሌ። ማነው ዘየው? ያ ጀማ፣ ሄይ! ያው! ፋርስ አና፣ ምን እንተ ዲብ ሐማም ህሌከ? ምን እንተ? አይወ፣ ዲብ ሐማም፣ ሐማምኩም እንዳ ዳባኩም ዲብ ባባኩም ይተሰኑ። ወዐያይን ተሸቁ። ፍትሕ ለባብ። ፍትሕ እብለከ ህሌከ ለባብ ፍትሑ። ምን ጅወ ጋፍር ህሌከ ፍትሕ እብለከ ህሌከ ሰራቅ እንተ ማሚ። መጥዓም ትሉ ወላ እስኩዶርየት ያቱ ፍትሕ ያ። ሰረቅ፣ ሰረቅ ትሽቃቅለተ ያ። አቡይ፣ ፍትሕ ለባብ። ፍትሕ እብለከ ህሌከ ዮም ስጅን ግልን ሰአካት ፍትሕ ለባብ። ፍትሑ። ምን ጅዋ ምን ደባና ዲቡ ደባ ከትቡ ግባ። መለይ፣ እሊ ባብ ከምን ከለን ትባላ። እብለከ ህሌኮ ፍትሑ። ፍትሑ እብለከ ህሌኮ ፍትሑ። ስማ እስኪ፣ ባባትኩም ኢተሰኑ ዓይን ተሻቆ ዲብ እልቱ፣ እትሊ ካልሲ፣ እትሊ ሰጅኑና። ምን አባብ እትም እሊ ባብ አቴከ። የምር ብል አቴኮ። ማሌሽ እባ፣ ና መጸና ይበና። ያ ከጸባህና ግርፍተ ባባ መጸና፣ መጸና።